ໂອເຄ ເອີ ອ້າວ ບັນຍາກາດຍາມເຊົ້າ ສາມສາວ ສະບາຍດີ. ໂຕ ໃກ້ຊິໄດ້ມຸງຫຼັງຄາແລ້ວພີ່ນ້ອງເອີຍ. ມື້ໜ້າບໍ່ລ້າງໜ້າຍັງງາມປານນີ້ເນາະ. ເອີ ຄັນລ້າງໜ້າ ໃຫ້ທິດາເພິ່ນໜຶ້ງເຂົ້າ. ທີມງານຊ່າງເນາະ ແບ່ງເບົາເນາະ. ທົດສອບບາດນີ້. ອ້າວ ມາລຸ້ນນຳກັນ. ແວະຊື້ອັນນັ້ນ ແທ່ງນ້ຳ ແລ້ວກະຊິມາຊື້ໄດ ເພາະວ່າເພິ່ນ ທີມງານຊ່າງນັ້ນ ເພິ່ນບໍ່ຊື້ເນາະ ມີໃຫ້ແຕ່ເຮົາຊື້ເອງ. ອັນນີ້ກໍລອງສ່ຽງເບິ່ງ. ນ້ອງຕາໂທມາແລ້ວ. ຮັລໂຫຼ. ອ້າວ ໂຕ ຄັບ ເປັນໄງ? ໂອ້ ຕອນນີ້ກຳລັງມາຊື້ແທ່ງນະ ຊື້ສາຍຢາງ ແລ້ວກໍປັກໄຟ ສາຍໄຟ ແລ້ວກໍໄດນ້ຳ ເພາະວ່າຊ່າງທີ່ເຂົາຂຸດເຈາະອະ ມັນ ທີ່ພື້ນທີ່ຕົງນັ້ນມັນມີຊັ້ນຫີນເຍອະ ແລ້ວທີນີ້ມັນຂຸດເຈາະລົງໄປ 76 ກິໂລເມດ ເອີ 76 ເມດລົງໄປອະ. ເຂົາບອກວ່ານ້ຳອະມີ ແຕ່ມັນມີໄມ່ເຍອະ ຫຼວງຕາ. ຜົມບອກວ່າໃຫ້ເຈາະພື້ນທີ່ໃໝ່ ແຕ່ວ່າເຂົາບອກວ່າຖ້າເຂດນີ້ເປັນຢ່າງນີ້ ເຂົາຍອມ ເຂົາເຈາະໄມ່ໄດ້. ແຕ່ວ່າເລື່ອງນ້ຳອະ ຖາມວ່າພໍມີໃຊ້ໄໝ? ພໍມີ ແຕ່ວ່າມັນຈະ ວັນໜຶ່ງມັນຈະເອົານ້ຳຂຶ້ນມາໃຊ້ໄດ້ປະມານເຈັດແປດຖັງປະມານນີ້. ຈະມີເຊືອກອີກ. ນີ້ຄັບ ຈະໃຫ້ດູຄັບຫຼວງຕາ. ເນີ້ຍ ນີ້ຄັບ ກຳລັງອອກມາ. ນີ້ກໍເປັນອັນນັ້ນ ມັນຕ້ອງໄດ້ຊື້ ແຕ່ເຂົາກໍຮັບປະກັນ. ກິນລົມກັບຫຼວງຕາເພິ່ນ. ອີຫຍັງ ມັນຄືແກະຈັ່ງຊີ້? ລະວັງ ລອງ ເອົາລອງເບິ່ງ. ພາປາກກັນ ເອົາລອງ ນ້ຳມັນແກ້ວຫຼອກ ລອງເບິ່ງເນາະ. ໂອເຄ ໂອເຄ ເອົາຊ່ຳນີ້ເນາະ ຈິນ ລຸງ ຊ່ຳນີ້ເນາະ. ເອີ ຊ່ຳນີ້ລະ ຄືກັນນີ້. ເອົານັອດອອກກ່ອນນີ້. ມີນັອດບໍ່? ແກະເບິ່ງນີ້. ເອົາ ບໍ່ໄດ້ ມັນມີນີ້ ໂຕເຫຼັກຕົວນີ້. ເອີ ອັນນີ້ 100 ແມັດບໍ່ນີ້? 100 ແມັດ. ສາຍໄຟມີແຕ່ນັ້ນໃດ. ຮະ? ສາຍໄຟກໍ 100 ແມັດ. ສາຍໄຟ 100 ແມັດ ລ້ານສອງ. ອັນນີ້ເທົ່າໃດ? ໂຕນີ້ ໂຕນີ້ 650,000 ໂຕນີ້ 650,000 ແລ້ວສຸດໆ ຈະ ຂ້າພະເຈົ້າຈະແປເສຍງກໍດີ ແລ້ວຈະໄປທາງຕາລາໂລ ຕົວເທົ່າກັວ ຈະໄປທາງຕາລາ ໄປ. ຄືກັນນີ້ແຫຼະ ຈັບໄປ ຈັບ ຈັບ. ໂອ້ ແກະໄປນະມັນ. ເອົາ ລອງເບິ່ງ. ໃສ່ຜູ້ແກະກໍໄດ້ ໃສ່ປະ ໃສ່ປະ ໃສ່ຊື່ໆເດ້ ໃສ່ຢູ່ນີ້ ໃສ່ປະດັງອື່ນ ນີ້ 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 ໂອ້ ທີ່ຮັກອີກວ່າ. ແລ້ວກໍຈັບກະເທີນ ແລ້ວກໍຈັບໄດ້ເດ້ນີ້. ໂອເຄ ໄດ້ແລ້ວ ໄດ້ແລ້ວ ດັງຕຣູດແລ້ວ. ແລ້ວກະເທີນຈັບ ກະເທີນເດ້ນີ້ ແພ້ແລ້ວຈະເອົາມາປ່ຽນ ກະເທີນແລ້ວເດ້ ເພປ່ຽນ ຮັບປະກັນຈັກປີ. ອັນນີ້ເຮົາໃສ່ແບບໃດນີ້? ໃສ່ຕົວໃດ? ເອົາຕົວນີ້ແກະອອກເດ້ ແກະອອກ ໃສ່ເລີຍ ນ້ຳມັນມີ ບໍ່ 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 ບໍ່ຖືກ. ເອີ ເອົາອັນນັ້ນຊຸບເນາະ ເອົາຊະນີ້ນີ້. ເອີ ໂອເຄ ໂອເຄ ຊະນີ້ແຫຼະ ເດືອກ ເດືອກ. ບໍ່ ຈະໄປຊື້ຫົວຢາງອະ ຫົວຢາງກ່ອນ. ບໍ່ໃສ່ ໃສ່ໃນຕົວນີ້ກໍເອົາເນີ້ຍມາເອົາ ແລ້ວຢາງມັດເອົາເນາະ. ເອີ ຫົວຢາງມັນມີແຂ້ວເດ້ ບໍ່ໃຊ່ບໍ່? ບໍ່ ໂອເຄເນາະ ໂອເຄ ໃສ່ໄປເອົາບໍ່? ຮະ? ເອົາໃສ່ຄືເກົ່າຫັ້ນລະ. ຊັ້ນນີ້ ໃສ່ກັບໂທລະສັບ ເຈົ້າຕົວນີ້ບໍ່ໃສ່ ເຈົ້າຈະເຂົ້າໄດ້ບໍ່? ລ້ານໜຶ່ງວ່າໃສ່ໄຟເນາະ. ໜ້າສອງກໍສຸດໆ ເອົາໄຟຝາທ້າຍໜ່ອຍລຸງ. ເອີ ອ້າວ ສາວບໍ່ມີແຮງເນາະ. ກາບທັກທາຍສະບາຍດີບັນຍາກາດຍາມເຊົ້າໆ ທ່ານຜູ້ຊົມເນາະ. ສຳລັບຄລິບວິດີໂອນີ້ ບ່າວຕຸກກະຍັງຢູ່ທີ່ພັກນີ້ແຫຼະ. ສຳລັບມື້ວານນີ້ ບ່າວຕຸກໄດ້ເດີນທາງກັບ ຊ່າງອຸ້ມເດີນທາງພາກັນໄປຊື້ສາຍໄຟ ແລ້ວກະໄປຊື້ເຊືອກ ແລ້ວກະໄປຊື້ອຸປະກອນ ເພື່ອຈະມານີ້ແຫຼະ ເອົາອັນນັ້ນລົງ ກໍຄືເອົາໄດລົງ ເພື່ອຈະລອງທົດສອບເບິ່ງວ່ານ້ຳຊິໄດ້ຫຼືບໍ່. ເພາະວ່າເຮົາກະຄວາມສ່ຽງເນາະ ຄວາມໝາຍ ແຕ່ວ່າເຮົາກະສ່ອງເບິ່ງຫຼາຍເທື່ອແລ້ວວ່ານ້ຳນີ້ມີຢູ່ໃນບໍ່ນີ້ເນາະ. ຈັກໜ້ອຍດຽວຊິເອົາໄດລົງໄປເບິ່ງ ເຮົາຈະຕິດຕັ້ງເນາະ ເຄື່ອງຢູ່ທາງຫຼັງລົດ ໃຫ້ທີມງານຊ່າງໄປເອົາຢູ່. ສະບາຍດີ ບັນຍາກາດຍາມເຊົ້າສາມສາວ. ສະບາຍດີ. ໂຕ ມາພ້ອມຊຸດນອນເລີຍເນາະ ທິດາເນາະ. ຍັງບໍ່ທັນປ່ຽນ. ຍັງບໍ່ທັນປ່ຽນເນາະ. ຕື່ນນອນກໍມາເລີຍ. ບໍ່ໄດ້ ບໍ່ ເຮັດວຽກ ເຮັດວຽກເຮືອນກ່ອນ. ຮະ? ເຮັດວຽກເຮືອນແລ້ວ ລ້າງນ້ຳລ້າງຈານກ່ອນ. ໂອ້ ຈັ່ງໄດ້ມານີ້ເນາະ. ໂດຍ ເລີຍບໍ່ທັນປ່ຽນ. ເລີຍບໍ່ທັນປ່ຽນ. ໂອ້ ບໍ່ແມ່ນຢາກເວົ້າໄດ໋ ບັນຍາກາດຍາມເຊົ້ານີ້ ບ້ານເຈົ້ານີ້ເນາະ ຜູ້ ຝົນຕົກ ຝົນຕົກ. ຝົນຕົກ ມີພູມີໝອກ ບັນຍາກາດດີໆເນາະ. ທາງນີ້ກໍພູຕິດກັບເຊລະນອງເລີຍ ທາງນີ້ກໍໄດ້ ບັນຍາກາດຄັກ. ທາງນີ້ກໍຄັກເນາະ. ໂດຍ. ເອົາແນມເບິ່ງດູທາງຫຼັງເຈົ້ານີ້. ໂຕ ໃກ້ເລີຍເນາະ. ໂດຍ. ໃກ້ຊິໄດ້ມຸງຫຼັງຄາແລ້ວພີ່ນ້ອງເອີຍ. ມື້ວານນີ້ເພິ່ນກໍຍັງຈອດ ແຕ່ຍັງບໍ່ທັນແລ້ວເທື່ອເນາະ. ດິນນີ້ກໍເອົາເຂົ້າແລ້ວແມ່ນບໍ່? ນີ້ດິນນີ້ ຍ່າງເຂົ້າມາເບິ່ງທາງໃນເລີຍ. ສອງຫ້ອງບໍ່ວານນີ້? ໂດຍ. ໂອ້ ໄປຂົນຢູ່ທາງໃດແດ່ນີ້ ມານີ້? ເອົາເດີ ໃຜຊິນອນຫ້ອງໃດເດີ. ເອົາ ມີຢູ່ສາມຫ້ອງ. ອັນນີ້ຊິແມ່ນ ອັນນີ້ຫ້ອງໜຶ່ງ ອັນນີ້ກໍຫ້ອງໜຶ່ງ ໂຕສົ້ນພຸ້ນເປັນຫ້ອງນ້ຳ ແລ້ວກໍສົ້ນນີ້ກໍອີກຫ້ອງໜຶ່ງ. ສາມສາວ ໃຜເອົາຫ້ອງໃດກໍເລືອກເອົາ ໃຜຢາກນອນຫ້ອງໃດ. ຮະ? ພຸ້ນບໍ່? ແກ້ວຕາຢູ່ພີ້ບໍ່? ນີ້ແກ້ວຕາ. ເອົາແລ້ວແຕ່ ເກີອັນວ່າຖ້ວຍ ອັນວ່າຖ້ວຍເກີ ບໍ່ຍາກ. ບໍ່ຍາກເນາະ. ຫ້ອງໃດກໍງາມ. ເອີ ຫ້ອງໃດກໍງາມໝົດເນາະ. ໂດຍ. ໄດ້ຢູ່ສາມຫ້ອງ ມີຫ້ອງນີ້ ຫ້ອງນັ້ນ ຫ້ອງນັ້ນ. ໂຕນັ້ນເປັນຫ້ອງນ້ຳເນາະ ຫ້ອງນ້ຳລວມ ໃຜກໍສາມາດໄປເຂົ້າໄດ້ ຢູ່ສະເພາະຫ້ອງນັ້ນ. ໂອ້ ພີ່ນ້ອງເອີຍ ເອົາ ຢືນຮຽງຄູ່ກັນເບິ່ງດູ. ນັ້ນ ໂອ້ ຄືເດີ ເໝາະສົມເລີຍເນາະ ເໝາະສົມກັບເຈົ້າເດນີ້ເນາະ. ນີ້ພີ່ນ້ອງ ອັນນີ້ຍັງບໍ່ທັນ ຄວາມໝາຍຄືຍັງບໍ່ທັນລ້າງໜ້າເລີຍແມ່ນບໍ່ນີ້? ໂດຍ. ອໍ ຍັງງາມ. ຂະໜາດບໍ່ລ້າງໜ້າຍັງງາມປານນີ້ເນາະ. ໂດຍ. ເອີ ຄັນລ້າງໜ້າຈັກຊິສ່ຳໃດ. ງາມເລີຍ ມື້ໜ້າຍັງ ອັນນີ້ ມື້ໜ້າ ເຫັນບໍ່ ທີມງານຊ່າງເວົ້າວ່າ ອັນນີ້ຖ້າເຈົ້າກໍຍັງງາມແລ້ວໄດ໋ວ່າຊັ້ນ. ເອີ ຕອນເຮັດວຽກກໍຍັງງາມເນາະ. ຕື່ນຂຶ້ນມາບໍ່ລ້າງໜ້າກໍງາມ ຄົນຊິງາມ ນ້ຳບໍ່ອາບກໍງາມບໍ່? ຫາຍໃຈຊື່ໆກໍງາມ ຫາຍໃຈຊື່ໆກໍງາມ. ມາເບິ່ງພີ້ ພິເສດມື້ນີ້ເນາະ. ອັນນີ້ກໍຄືເຄື່ອງໄດນ້ຳນີ້ ລຸ້ນລ້ານປາຍ ລ້ານຫົກໂຕນີ້. ອັນນີ້ລ້ານຫົກ ໂຕນີ້ເທົ່າໃດກໍສ່ຽວ? ໂຕນີ້ 650,000 ໂຕນີ້ 650,000 ເຊືອກນີ້ເທົ່າໃດ? 400,000 ປາຍເນາະ. ແລ້ວກະອັນນີ້ເດ້ ຊຸດຫຼາຍຢູ່ນີ້ ນີ້ ໂຕ ໂຕນີ້ອີກນີ້ ເປັນຊຸດ ເຮົາໄດ້ໄປຊື້ເອົາເດີ ໂຕນີ້ເດີ ຊື້ເອົາໝົດເລີຍ. ໂຕນີ້ 650,000 ໂຕນີ້ລ້ານສອງ. ນີ້ ໄຟດຳນີ້ລ້ານສອງເດ້ນີ້ໄດ໋. ເອີ ໂຕນີ້ແພງ ແພງນີ້ ສາຍນີ້ ໂຕຂາວນີ້ 600,000 ຫາ 600,000. ເອີ ໂຕຂາວນີ້ 600,000 ແຕ່ເຮົາເອົາໂຕດຳ ເພາະວ່າສາຍດຳນີ້ມັນໄດ້ເອົາລົງເລິກ ມັນທົນນ້ຳໄດ້. ມັນໄດ້ໄປ 2 ລ້ານປາຍ. ຮະ? 2 ລ້ານ. ໃຫ້ເວົ້າ ໂຕນີ້ກໍລ້ານຫົກແລ້ວ. ເອີ ນັ້ນນະ. ເອີ ໂຕນີ້ກໍລ້ານສອງແລ້ວ ໂຕນັ້ນກໍ ໂຕນີ້ກໍ 250,000 3,200,000 ປາຍ. 3,250,000. 650,000 ຊື້ 50 ແມັດໜຶ່ງ 5,000 80 ແມັດ ຄູນໄປ 400,000 80 400,000. ແຕ່ເຮົາເອົາໂຄ້ງໜຶ່ງ ໂຄ້ງລະ 100 ແມັດເລີຍໂຕນີ້ເນາະ. ເອີ ໂຄ້ງລະ 100 ໂຄ້ງລະ 100 ໃຫ້ມັນເຫຼືອ. ຫົວ 100 ຫວາ? ຮະ? ຄື 50 ແມັດ. ບໍ່ ໂຕນັ້ນ 80 ໂຕນີ້ 100 ນະນີ້ ກໍຢາງກັບອັນນີ້ 100 ໂຕນີ້ນະ. ເອີ ເຮັດເວົ້າຊື້ 100 ບໍ່ຮອດ 100 ຮອດແລ້ວຫວາ ຄັນບໍ່ຮອດເຮັດໃດຊະ ບໍລິສັດຜູ້ ຕັ້ງຂາຍເບິດ. ຕອນພວກນັ້ນມານະ ມັນບໍ່ໄດ້ວ່າສຽງມັນໄຫຼ ນ້ຳນີ້ບໍ່? ບໍ່ ຕອນນັ້ນເນາະ. ເອີ ໄດ້ດີແລ້ວເຮົາເນາະ. ເນາະ ຊ່າງ ອັນນີ້ກໍສຸກໃຊ້ແລ້ວມັນນະ. ຫັນ ຫັນຫຍັງອີກ? ຫັນຫົວ ຫັນແລ້ວກໍຫັນຕຳຫຼັງ. ເອີ ຫັນ ໂຕນັ້ນໄດ້ຫັນຢູ່ແລ້ວໂຕນັ້ນ. ໃສ່ກະແຈໄດ້ແໜ້ນຢູ່. ໂອ້ ຍ ບໍ່ ເຮົາຢູ່ບ້ານຄືນີ້ແຫຼະ ບໍ່ ວັນໂຖນີ້ວັນ ແຕ່ທຳອິດນັ້ນບໍ່ມີ ໄຟມາ ໂລດ ຕາດອງເຮົາ ນີ້ເລີຍ ເດວິດນັ້ນນະຄືນີ້ແຫຼະ ຕະຫຼອດເລີຍ ນ້ຳໄຫຼນີ້ເດ້ ບໍ່ໂທ ມັນເບິ່ງລົງ ເອົາໂລດມັດ ເຂົາເຈາະເລິກເດ້ ເຈາະເລິກ ບາດນີ້ນ້ຳມັນຢູ່ຊັ້ນທຳມະດານີ້ ມັນຕົກລົງໄປໃສ່ ຕົກລົງໄປໃສ່ ແລ້ວກໍ ແມ່ນ ມັນກໍຍື່ງຂຶ້ນ ຍື່ງຂຶ້ນ ຍື່ງຂຶ້ນເດ້ ບໍ່ ນ້ຳນີ້ມັນບໍ່ເປັນ ນ້ຳນີ້ໜຶ້ງເຂົ້າ ໂອ້ ນ້ຳອັນນີ້ບໍ່ໄດ້ ຖ້າໃຫ້ເຂົາມາກ່ອນ ຈັກເຂົາໄປເອົາຢູ່ໃສນັ້ນ ໜຸ່ມຕຸກກິນນັ້ນຍາກເລີຍ ກິນຫຍັງ? ເຂົ້ານີ້ໜຶ່ງ ໂອ້ ກິນໝົດ ຄືນ້ອງກິນ ບໍ່ໄດ້ໂລນເຊີຍ ທຳສຸລິນນະ ປາງນີ້ດອກຍັດເຊີຍ ລົງເຮືອລຳດຽວລະ ເນາະ ແນວນັ້ນໄດ້ລູກ ໂດຍ ເຮົານີ້ບໍ່ຢູ່ໄດ້ຢູ່ນີ້ນີ້ ເຈົ້າຊິໄປໃສ? ສາມນີ້ກໍ ໄດ້ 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 ບາງເທື່ອກໍອຳສຸລິນເຈົ້າໜ້ອຍລາວມາ ບາງເທື່ອກໍລາວໄປນຳເຮົາ ໄດ້ ໄດ້ ເຮົາໄປອັນນັ້ນນະ ເຮັດຕູບຢູ່ໄຮ່ ໂອ້ ໄປໂລດ ຖ້າເຈົ້າໄປໂລດ ໄຮ່ກໍຍັງໄດ້ເຮົາ ຍິນບໍ່? ຖ້າເຈົ້າກັບລູກຊາຍລູກສາວໄປໂລດ ມື້ນີ້ຂໍສາມສາວນີ້ເພື່ອຊິໃຫ້ເຂົາຂົນດິນນຳ ແມ່ນ ບໍ່ແມ່ນວ່າຢາກໃຊ້ນ້ອງນຸ່ງດອກ ຢາກໃຫ້ເຂົາມີສ່ວນຮ່ວມໃນຄລິບວິດີໂອ ນັ້ນ ຖືກຕ້ອງ ເຈົ້າເວົ້າ ເຮັດ ເນາະ ໄດ້ເລື່ອງ ວ່າຢູ່ລາເດ້ ພໍໃຫ້ທີມງານ ຍິນບໍ່? ຍິນບໍ່ພໍ່ເຖົ້າ? ພໍໃຫ້ທີມງານສ້າງມີກຳລັງໃຈ ເຂົາກໍໂຈດເຫຼັກກໍໄວ ເຮັດວຽກກໍໄວ ເຮືອນກໍຊິແລ້ວໄວ ວ່າເຮັດບໍ່ໃຫ້ຢູ່ລາເດ້ ເຮັດພ້ອມນຳອັນນັ້ນນະ ວິຊາການນີ້ນະ ທຳເຮັດໃຫ້ເພື່ອໃຫ້ນາຍຊ່າງ ຕັກນ້ຳອັນນັ້ນ ຕັກນ້ຳໄມ້ ຕັກ ຈັກໜ້ອຍໜຶ້ງເຂົ້າ ຈັກໜ້ອຍ ແນວນັ້ນເດີລູກ ໂດຍ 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 ເອົາ ຂອບໃຈ ມີຫຍັງນະ ລົມ ລົມເນາະ ເຂົາສູບລົມເຂົ້າເນາະ ແມ່ນແລ້ວ ເອົາສາຍຢາງໄດ້ຮັດເດ້ ສ່ຽວ ມີຢູ່ສາຍຢາງ ສາມສາວຢືນໃຫ້ກຳລັງໃຈທີມງານສ້າງເຮົາຢູ່ ວິຊາການເຮົາກຳລັງເຮັດ ຖ້າວ່າເຮົາເອົາລົງໄປປຸບ ມີນ້ຳປັບ ເຮົາກໍຊິສະດວກສະບາຍ ບໍ່ໄດ້ເອົາລົດໄຖເຂົ້າໄປເອົາຢູ່ໃນບ້ານແລ້ວບັດນີ້ເນາະ ເຮົາກໍໄດ້ພໍໄດ້ໃຊ້ ໄຟບໍ່? ໄຟຢູ່ນີ້ໄດ້ຢູ່ຕິ ຕໍ່ຢູ່ນີ້ແຫຼະ ຂໍຕໍ່ນີ້ ໄຟມາແລ້ວ ໄຟມາແລ້ວ ມອດແລ້ວ ເມື່ອກີ້ນີ້ອ້າຍມອດແລ້ວ ໄດ້ຢູ່. ໂອ້ ແຕ່ນີ້ແຫຼະ ບັນຫາກໍຄືຈອດໂຄງຫຼັງຄາ. ຕອນນີ້ທີມງານຊ່າງອຸ້ມເພິ່ນກຳລັງກະກຽມເນາະ. ໂອ້ ຍັດບໍ່ເຂົ້າແມ່ນບໍ່ນະ? ໃຫຍ່ໂພດ ຊິໄດ້ບໍ່ລະບັດນີ້? ເຫຼັກກ້ອນນີ້ກໍສຽບມາແລ້ວ. ໄຂ້ຫວັດ ແຂ້ງຝົນນະເປັນອັນນີ້ ອາກາດມັນປ່ຽນເດ້ ອາກາດປ່ຽນຕະຫຼອດເລີຍ. ບໍ່ໄດ້ ບໍ່ໄດ້ຊ້ຳບາດນີ້. ໂອ້ ອັນຕະລາຍເດ້ໂຕນີ້ເດ້ເນາະ ສ່ຽວ. ໂຕນີ້ໂຕເຮົາເຂັນແຮງ ເຮັດກ່ຽວເຂົານີ້ບໍ? ໂຕນີ້ຕ້ອງເຮັດຄັກໆ ເຮັດຄັກໆບໍ່ໄດ້. ເອົາລວດເອົາ ປາດຖິ້ມຢ່າງດຽວໄດ້ນີ້ກໍໄດ້. ເອົາລວດຊວດ ຈັ່ງມັດໃສ່ລວດເອົາ. ເອີ ເອົາລວດບໍ່? ລວດແຮງມຽງໄວ ມຽງໄວເນາະລວດເນາະ. ລວດຂາວໄດ ໋. ບໍ່ ລວດຂາວ ລວດໂຕນັ້ນ ເຮົາບໍ່ໄດ້ມີລວດຂາວ ບໍ່ໄດ້ ຢູ່ເຮືອນພຸ້ນລວດຂາວ. ເຂົາກໍບໍ່ເຮັດກວ້າງໆເລີຍເນາະ. ເຂົາກໍເຮັດໄດ້ສຽວໆນ້ອຍໆ ຄັບ. ເຮົາຫຼາຍແຕ່ 30 ແມັດ ເຮົາກໍ 70 ແມັດ. ຖ້າມັນຂາດນີ້ຖິ້ມໄດ້ລະລາລະຢູ່ລຸ່ມ. ຫຼາຍໜ່ວຍລະ ຖິ້ມໂລດ ເອົາບໍ່ໄດ້ເລີຍເຮັດໄດ້ ຈຳເປັນແລ້ວເນາະ. ເອົາບໍ່ໄດ້ ແລ້ວກໍໃຊ້ບໍ່ໄດ້ອີກນະຕິ. ໄດ້ ໄດ້ ເອົາຕົວໄມ້ລົງກໍໄດ້ ປະຢູ່ຫັ້ນ ປະເລີຍ ຖິ້ມເລີຍ. ພາບິດນີ້ເບິ່ງ ມີແຮງນະ ບິດນີ້ໄດ້ແລ້ວ. ໂອ້ ເຈັບມືອະ ທີ່ເຂົາດຶງແລ້ວ. ໂຕນີ້ຕັດເອົາທໍ່ PVC ໂຕນັ້ນ ທີ່ເຂົາດຶງແລ້ວ ເອີ ມັນມີຫັ້ນ ຕໍ່ເຂົາເລີຍ. ວ່າມັນແຮງ ລື່ນຄູ່ໝູ່ ມັນຍັງເຂົ້າ ເຂົ້າ ມັນມີຂ້ຽວມັນນີ້ ຂາດເຊືອ ຂາດຖິ້ມໝົດແລ້ວ ເຊືອເຊືອເນາະ ຈິກລົງໄປເຊືອນະ ມັນກໍບໍ່ໄດ້ງ່າຍປານນັ້ນ ມັນຊິເອົາຢາມາຂ້ຽນໃຫ້ ນີ້ນະ ມັນຍັງຂ້ຽນ ເອົາລວດນັ້ນເລີຍຫວາ? ເຈົ້າຢ່າໄປເອົາແຫຼະ ເວລາເຮັດເຕືອ ນີ້ເຊີລະຫວດກຸດສະເໝີ ເຊືອກຸດນະ ເຮງກໍຊວດເມີ ເຄີຍກິນມາແລ້ວນະ. ສາຍມັນຊິມາຕໍ່ໃສ? ນີ້ ໂຕນີ້ ຕໍ່ເລີຍ ອັນນັ້ນເດ້ຊະ ສະກອດ ບໍ່ແມ່ນສະກອດ ພະເຕັບຂຽນນະ. ນີ້ທໍ່ ນີ້ລະ ທີ່ຢັດເນາະ. ໄດ້ຍິນຢູ່ບໍ່? ສຽງມັນໄດ້ຍິນບໍ່? ໄດ້ຍິນແຮງ. ແຮງບໍ່? ແຮງ. ຈາກໆແລ້ວເນາະ. ແຮງ. ມັນຄືເປັນສາຍມັນເນາະ ຄືຊິແມ່ນນ້ຳມັນໂຕລົງຈອກ. ນ້ຳ ສະແດງວ່ານ້ຳຢູ່ເທິງນີ້ ນ້ຳເຂົາເຈາະລົງກາຍນ້ຳ. ນັ້ນແຫຼະ ມັນກໍຊຶມລົງຕາມນັ້ນນະ ຕາມທໍ່ຕາມຫຍັງ ມີນ້ຳຫຼາຍ. ເຊົ້າຕອນໄຫນນີ້ຄືຊິ ນ້ຳຄືຊິເຕັມທີ່ແລ້ວ ບໍ່ໄດ້ຍິນສຽງນ້ຳ. ອັນນີ້ຕະຫຼອດເລີຍເນາະ ນ້ຳນະ. ສອງມື້. ປົກກະຕິເຕັມແລ້ວມື້ນັ້ນເນາະ. ວ່າຢູ່. ຍັງບໍ່ເຕັມບໍ່? ຄັນເຕັມແລ້ວມັນກໍບໍ່ໄດ້ຍິນສຽງ. ເອົ້າ ບໍ່ ມັນຊິເຕັມແນວໃດ ແນວມັນເລິກແທ້ ເພື່ອຊິເຕັມ 30 ແມັດເນາະ ເລີຍລົງໄປອີກ 30 ປາຍແມັດ 40. ກັນນ້ຳ. ນ້ຳ ກັນນ້ຳອອກ. ໂຕໃດກັນນ້ຳອອກ? ກັນນ້ຳອອກ. ກັນນ້ຳອອກຫວາ? ກັນນ້ຳອອກ ກັນນ້ຳເຂົ້າ. ເອົາ ຈູນີ້ໄປເອົາ ຄືດົນແທ້ເນາະ. ໄປເອົານ້ຳ. ໄປເອົານ້ຳ ເຂົາໄປເອົາຢູ່ໃສ? ໄປເອົາຜູ້ສາວ ຈັກໄປລົງທາງຈັກ. ເຂົາໄປແຕ່ເຊົ້າຜູ້ໃດຍັງບໍ່ເຫັນມາຢູ່ນີ້. ມັນບໍ່ເຄີຍໄປ. ຫຼືວ່າໄຟບໍ່ມາ ເຂົາພາກັນໄປຕັກຢູ່ນ້ຳເຊບໍ່? ຍັງມີ ມາແລ້ວ ມາແຕ່ດົນນີ້. ຖ້າມັນໄຟດັບເຊົ້າ. ບໍ່ ມາແລ້ວ ມາແລ້ວ ໄຟມາແລ້ວ. ຢ້ານເຂົາຖ້າເນາະ. ຢ້ານເຂົາບໍ່ຮູ້ອັນ ຈັກວ່າອັນ ອຳເລັ່ງນະ ພໍ່ເລັ່ງນັ້ນ ພາໄປເຊ ເຢັນກອກໃຫ້ແຕ່ເຊົ້າບໍ່ຈັກ. ອ້າວ ນີ້ພີ່ນ້ອງ ພາມາເບິ່ງຮູບພາບບັນຍາກາດໄກໆຈັກບາດ. ນີ້ກຳລັງຂຶ້ນໂຄງເນາະ ຂຶ້ນໂຄງ ແຕ່ວ່າຊ່ວງເຊົ້ານີ້ເຮັດບໍ່ໄດ້ ເນື່ອງຈາກວ່າຝົນຕົກ. ຕອນນີ້ມັນຕົກຍິບໆແຍບໆ ຍິບໆແຍບໆຢູ່ ເຮົາກະບໍ່ສາມາດເຮັດໄດ້ ເພາະວ່າເຮົາເຮັດກັບໂຄງເຫຼັກເນາະ ມັນຕ້ອງເວົ້າເລື່ອງຄວາມປອດໄພ. ນີ້ແຫຼະ ທາງທີມງານຊ່າງອຸ້ມເພິ່ນກຳລັງຕໍ່ຟືນຕໍ່ໄຟ ເພື່ອຈະເອົາໄດລົງໂປມເນາະ. ນີ້ແຫຼະ ຄືບ້ານສາມສາວພີ່ນ້ອງເອີຍ. ມື້ນີ້ພຽງກໍຊິເອົາດິນເຂົ້າ ເອົາດິນເຂົ້າກ່ອນ. ນີ້ສັງກະສີກໍຊື້ມາແລ້ວ ຊື້ມາຕັ້ງແຕ່ເລີ່ມມາພຸ້ນແຫຼະ. ຖືວ່າເຄື່ອງຂອງເຮົາສັ່ງມາເກືອບຈະຄົບແລ້ວພີ່ນ້ອງເອີຍ. ນີ້ບລັອກກໍຄົບແລ້ວ ປູຢູ່ພຸ້ນນີ້ກໍເຕັມເລີຍບລັອກນະ. ປູຢູ່ນັ້ນກໍໄດ້ແລ້ວປະມານ 300-400 ກ້ອນ. ແລ້ວກໍປູນຕົວນັ້ນເຮົາປົກໄວ້ຢູ່ນັ້ນເນາະ ປູນ. ອັນນີ້ສັງກະສີ ກໍຢ່າມັນ ມັນເປື້ອນ ກະດຽວນ້ຳຝົນລາດແລ້ວມັນກໍຊິສະອາດເອງ ເປື້ອນແຕ່ແຜ່ນທາງເທິງນີ້ລະ ເພາະວ່າເຮົາສັ່ງມາຄົບບາດດຽວເລີຍ. ຂະໜາດຂອງມັນກໍຈະມີຢູ່ສອງຂະໜາດ ຕົວຍາວໆນີ້ຊິແມ່ນ 7 ແມັດ ຕົວນີ້ 7-8 ແມັດ ຜົມບໍ່ຈັກເນາະ. ນີ້ ແລະ ອັນນີ້ກໍທໍ່ເນາະ ທີ່ວ່າເຮົາຈະມີຫ້າທໍ່ ເຮົາເອົາລົງມາ ເຮົາຊື້ມາຫ້າທໍ່ກັບຝາປິດ ເພື່ອຈະເຮັດສ້ວມເນາະ ວິດຖ່າຍ ດິນຊາຍ ຫີນ ອີ່ຫຍັງຄົບໝົດແລ້ວ. ຄັນໄດ້ຂຶ້ນໂຄງຫຼັງຄານີ້ກໍມີແຮງແລ້ວນະນີ້ເນາະ ທີມງານຊ່າງເຮົາກໍເຮັດວຽກກໍຊິສະດວກສະບາຍແດ່ ເພາະວ່າສະພາບດິນຟ້າອາກາດນີ້ ຝົນຟ້ານີ້ມັນບໍ່ເປັນໃຈເຮົາປານໃດເນາະ ມັນຕົກຕະຫຼອດ ຕົກຕະຫຼອດ. ສາມສາວເພິ່ນກໍມາແຕ່ເຊົ້າມື້ນີ້ ມາເພື່ອຈະມາຊ່ວຍວຽກ ມາເບິ່ງເນາະ ມາໃຫ້ກຳລັງໃຈທີມງານຊ່າງ. ເອີ ຂຽວກະໄພມາເຢິງນະມຶງນະ ແມ່ນເຈີເຢິງນະມຶງນະ ຮະ ຜູ້ໜຶ່ງເຢິງນະ. ກູກໍຢູທູບຜູ້ໜຶ່ງເນາະ ແລ້ວມາຢືນກູຍັງອີກ. ເອົ້າ ງົງແລ້ວບັດນີ້ ເອົ້າ ຍັງເຫຼືອຢູ່. ນີ້ແລ້ວບໍ່ ເຮືອນສາມສາວນີ້ໄດ໋ນີ້. ເອົ້າ ເບິ່ງດູນະຮະ ເບິ່ງໃຫ້ອ້າຍຕູ້ບໍ່? ສະບາຍດີອ້າຍຕູ້ນີ້ນະ ສະບາຍດີໝົດສາມ. ສະບາຍດີ. ສະບາຍດີ. ຜູ້ໃດງາມນີ້ ສາມຄົນນີ້ ນີ້ ອັນນີ້ຜູ້ໜຶ່ງນີ້ ນີ້ ໄອ້ຕູ້ ຢູ່ເຮືອນຜູ້ໃດງາມເນາະ. ນີ້ ເລືອກໃຫ້ນ້ອງຊາຍເຈົ້າດູນີ້ ເລືອກໃຫ້ບໍ່ອຸ້ມນີ້ ນີ້ ອັນນີ້ນ້ອງຫຼ້ານີ້ ອັນນີ້ຜູ້ໃຫຍ່ ອັນນີ້ລະຜູ້ກາງນີ້. ສັນຍານບໍ່ຢາກດີ. ມີອາຍຢູ່. ເອົາຈັບ ສັນຍານ ສັນຍານ. ມັນຄື ຍາກແທ້ນີ້ ມັນເອົາໄປໄຟພຸ້ນດອກ. ນັ້ນລະ ມັນ ສັນຍານບໍ່ຄ່ອຍດີ ບໍ່ຢາກດີປານໃດ. ມາ ທົດສອບບາດນີ້. ອ້າວ ມາລຸ້ນນຳກັນ ແມ່ນ້ອງເຮົາ. ອ້າວ ຄ່ອຍ ເຊືອກມັນພັນ. ນ້ຳລົບໄກ 80 ແມັດ ເຂົ້າໃຈ. ອ້າວ ລຸ້ນເບິ່ງວ່າຊິມີນ້ຳບໍ່. ລຸ້ນເບິ່ງ ຖ້າຟັງຈັງຫວະ ຈັກ 10 ປາຍແມັດນີ້ພໍຟັງເນາະ. ອັນນີ້ເກືອບ 80 ເນາະ. ແຍ່ໂລດ ຊິກະຕົ້ມບາດນີ້ ຈັງເນາະ. ນີ້ຕຳໂຄລິນໂປກ ຍິນເຊືອກນີ້ເປີໄອ ພໍແຮງອີກແລ້ວເນາະ. ແມ່ງດຶງຂຶ້ນກໍເລີຍ ວາງມັນນີ້ເລີຍລະ. ເອົາໄວ້ໃນຍາມພັກຝົນ. ເອົາເບິ່ງນະ ມັນສາຍຢາງ ລັງບໍ່ນັ້ນ. ມັນລັງທາງນັ້ນໄດ໋ນີ້ນະ ໃສ່ເຊືອກ. ກຶກຊ່ວຍ. ຮະ ຄຸງບໍ່? ຮະ ຊຸດ ບໍ່ລົງບໍ່? ເອົາ ເອົາແຮງໄວ້ ເອົາແຮງ. ໂອ້ ມາຄາທີ່ຫີນ. ໂອ້ ບັດຂຶ້ນຕິບັດນີ້. ບັດຂຶ້ນນີ້ຕິ ນຳຂຶ້ນຍາກນະ ບໍ່ແຮງແລ້ວ ຂຶ້ນບໍ່ໄດ້. ໄຫຼຫຼຸດ ປະເລີຍ. ຄືໃສ່ໝູນີ້ແຫຼະນີ້ ແຫຼມເນາະ. ງາມມັນ ຄ່ອຍປີນ ປີນນະ. ຄ່ອຍແປງເອົາ. ຕັ້ງຈັບເຊືອກ. ຕ້ອງມີຜູ້ໜຶ່ງອີກມາອັນນັ້ນຢູ່ພີ້ເນາະ. ເອົາອັນນີ້ ເອົາມາ. ເອົາ ມາລຸ້ນນຳກັນພີ່ນ້ອງເອີຍ ວ່າເຮົາຊິໄດ້ໃຊ້ບໍ່ນ້ຳນີ້. ເຊັດຍຸງເດ້ ແຕ່ເຮັດແບບນັ້ນນະ ໃສ່ເຊືອກນະ. ຢຸດກ່ອນ ຢຸດກ່ອນ ເລື່ອງມັນຍຸງນັ້ນ. ເອົາອັນນັ້ນອອກກ່ອນນັ້ນ ຍໍຫວດເຂົ້າອອກກ່ອນ ຍໍອອກກ່ອນ ແລ້ວກໍ ອ້າຍຫອບຄວາມຊ້ຳມາແສລະນອງ ຫຼາຍປີໝົນໝອງ ຈາກສາວໄທເສົ້າໃຈລຳພັນ ຖານະເປັນເຫດເຮັດໃຫ້ເຮົາຕ້ອງພລາກຈາກກັນ ດ້ວຍພໍ່ແມ່ເຈົ້ານັ້ນ ບອກບໍ່ເອົາລູກເຂີຍຄົນຈົນ ມາພໍ້ຜູ້ສາວຊົນເຜົ່າຕະໂອຍ ເຈົ້າເອີ້ນຈະໂດຍ ງ່ອຍເດີ ຊື່ນໃຈເຫຼືອລົ້ນ ເທີຊື່ທິດາ ສາວຊົນເຜົ່າຕະໂອຍໜ້າມົນ ຮອຍຍິ້ມຈິ້ມໃຈອ້າຍລົ້ນ ເໝືອນມີມົນມັດຈົນລະເມີ ສາວເຊລະນອງ ບ່າວໄທສອງໃຈພັນຜູກ ຄວາມເຈັບກລາຍເປັນຄວາມສຸກ ຮັກກັນແຕ່ວັນແລກເຈີ ສາວເຜົ່າຕະໂອຍ ຊື່ທິດາ ອ້າຍຮັກເຈົ້າເດີ ຂອບໃຈຫຼາຍເດີ ຄົນດີທີ່ຮັບຮັກອ້າຍ ຂໍຝາກຊີວິດໄວ້ເຊລະນອງ ທຸກຄວາມໝົ່ນໝອງ ຝາກເທີຊ່ວຍເປັນຢາໃຈ. ຂອບຄຸນຄວາມເຈັບທີ່ນຳພາມາພົບຊ້ຳໄວ້. ຈາກນີ້ທັງຊີວິດອ້າຍ ມອບໃຫ້ເຈົ້າສາວງາມຕາໂອ. ສາວເຊລະນອງ ບ່າວໄທສອງໃຈພັນທຸກ ຄວາມເຈັບກາຍເປັນຄວາມສຸກ ຮັກກັນແຕ່ວັນແລກເຈີ. ສາວເຜົ່າຕາໂອຍ ຊື່ທິດາ ອ້າຍຮັກເຈົ້າເດີ້. ຂອບໃຈຫຼາຍເດີ້ ຄົນດີທີ່ຮັບຮັກອ້າຍ. ຂໍຝາກຊີວິດໄວ້ເຊລະນອງ ທຸກຄວາມໝົ່ນໝອງ ຝາກເທີຊ່ວຍເປັນຢາໃຈ. ຂອບຄຸນຄວາມເຈັບທີ່ນຳພາມາພົບຊ້ຳໄວ້. ຈາກນີ້ທັງຊີວິດອ້າຍ ມອບໃຫ້ເຈົ້າສາວ